ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም ሓይሳም መተንስያትና፣ ዮም 11 ዲሰምበር ሰነት 2020 ጅምዐት ቱ፣ ከናይ ዮም ክርን ሰእዮብ እግል ነንበት አኽባር እግል እቅራገልኩም ክሰልፍ ለርእሱ። ሕኩመት አቶብያ፣ ከነዳ ወድወል ብዕድ ለትወጠነው ኤረትርይን ላጅኢን ቪዘት ክም ከልአቶም ልትሀደግ ሀላ። ሕኩመት አቶብያ፣ አቅሊም ትግራይ ቃኑን ወአምን እግል ትጠብቅ ክም ወጅብ አሚን ዓም መነዘመት ምጅልስ ቅራን አትፋቀዳ። ላባይ ርእስ አክባር ትሰመዕ ጸንሐኩም፣ ተፋሲል ልተላሌ እግልኩም። ክርን ሰእዮብ። ሕኩመት አቶብያ፣ ከነዳ ወድወል ብዕድ ለትወጠነው ኤረትርይን ላጅኢን ቪዘት ክም ከልአቶም ልትሀደግ ሀላ። እብ መአሰሳት ላጅኢን መነዘመት ምጅልስ ቅራን ወእብ ገበዮም ለትፈናተየ ድወል ለትወጠነው ዐስሮታት ለገብኦ ኤረትርይን ላጅኢን፣ እት ኢትዮጵያ ቪዘት ክሩጅ ክምሰል ትከለአው ተአመረ። እትለን ለሐልፈየ አምዔላት ሌጠ፣ አስክ ከነዳ እግል ልሳፍሮ ለዐለት እሎም ሐድ አርበዕ ለገብኦ ኤረትርይን ላጅኢን ለበዝሐው ምኖም ቪዘት ክሩጅ እንዴ ትከለአው፣ እተ ለመጽአው ምኑ መሳክቦም እግል ለአቅብሎ ሕቡራሞም ህለው። እግላት አዲስ አበባ ወብዕድ መዳይን አቶብያ ብዙሕ ሰኖታት ለነብረው ወመነዘመት ምጅልስ ቅራን ለትወጠነው ወብዕድ እብ ዓኢላቶም እጅራአት ለገብአ እሎም ወእግል ሰፈር ለትበገሰው ኤረትርይን ላጅኢን፣ ሕኩመት አቶብያ እግልሚ ቪዘት ሰፈር ከልአቶም አስክ እለ ለተአመረት አለቡ። ገሌ ምነ እትሊ መጃል ለልትሐሰሮ ናሽጢን ላኪን፣ ምስል መዓረዳት ኤረትርያ ወህወሓት ዕላቀት ዐለት እሎም ሚ ኢኮን እግል አከዶት እግል ልግበእ ቀድር ለልብል ተቅይም ሃይባም ህለው። ሕኩመት አቶብያ፣ እት መዐሳክር ላጅኢን ዲብ አቅሊም ትግራይ ለህለው ሐድ 100,000 ኤረትርይን ላጅኢን ሻፍገት ራድኢት እግል ኢልርከቦ ማንዐት ክም ህሌትመ ልትአመር። እምበል እሊመ፣ ለሕኩመት ምስል ህወሓት ዕላቀት ዐለት እሎም እንዴ ትቤ ለትትሸከኮም ኤረትርይን ትፈትሽ ወትጸበጥ ክም ህሌት እት ልትሀደግ ጻንሕ ቱ። ሕኩመት አቶብያ፣ አቅሊም ትግራይ እብ ሸፋግ ቃኑን ወአምን እግል ተትአክድ ክም ወጅብ፣ አሚን ዓም መነዘመት ምጅልስ ቅራን አትፋቀደ። አሚን ዓም መነዘመት ምጅልስ ቅራን እተ ሓለፈየ ርሳለት፣ እብ ሰበት ለአቅሊም ትግራይ ለህሌት ሓለት አምን ወዐድል፣ ምስል ዲብላ ደውለት ለህለያ መአሰሳትላ መነዘመት ወርኢስ ውዘራእ ኢትዮጵያ አብይ አሕመድ ክም ናቀሸ ተአመረ። እት ኢትዮጵያ፣ ሕቁቅ ውላድ ሚን አደም እግል ልትሐሸም፣ ሰብ ሰላም ላቱ ሸዐብ ደሐኑ እግል ትትአከድ፣ ሓለት እጅትማዕየት ወከደማት እተ ናይ ብዲሩ እግል ለአቅብል፣ እብ አውለውየት ምነ ናቀሸው እቱ ንቃጥ ክምቱ፣ አሚን ዓም መነዘመት ምጅልስ ቅራን እተ ለሀባ ሸሬሕ እኩድ ሀላ። ርኢስ ውዛራ ኢትዮጵያ አብይ አሕመድ፣ ለዲብ ትግራይ ለዐለ ነዩ ሐርብ እት መደት ሐጫር ክምሰል ተምም ሻርሕ ምንመ ዐለ፣ ለሐርብ እት በጊታት ክም ኢተምም ብዝሓም ስያሲይን እንዴ ለሐልሎ ጸንሐም ቶም። አብይ አሕመድ፣ እግል ሕኩመት አቅሊም ትግራይ ሑዳም ሙጅርሚን ቶም፣ ወዲብለ ሐጭረት መደት እግል ንትከለስ ምኖም ቱ ክምሰል ቤለ ለልትፈቀድ ቱ። ሕኩመት መርከዝየት ኢትዮጵያ እብ ቅያደት አብይ አሕመድ፣ እት ዮም 4 ኖቨምበር ሐርብ ሐቆለ አዕለነት፣ ዲበ ሐርብ ብዝሓም እሎም ክም ትቀተለው፣ ዐስሮታት አላፍ ክም ለጀው ወሸዕተረው፣ ወለ ዲብ ሐንቴ መፎድየት ላጅኢን መነዘመት ምጅልስ ቅራን ለዐለው ኤረትርዪን ላጅኢን፣ አረይ ሐርብ፣ እቅትጣፍ፣ ዘማቴ፣ ብቆት ሱድፍቶም ክም ህሌት ልትአመር። ሐይሳም መተንስየትነ፣ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሐይሳም መተንስያትና ዮም ሰለስ መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዎ፣ እብ ሕገ ስያደት ወጠን ለልትአየድ ዲክታቶር እት ሐንቴ ለትብል አርእስ ለዳሌ ዘዐት ሰእዮብ ተ። ካልኣይ መውድዕና፣ በያን አልሙእተመር አልዓም አልአወል ራቢጠት አምነ ሙንከፈዳት ኤረትርያ እግል ልግበእ ቱ። ሳልሳይ ወደንጎበ መውድዕና፣ አሕዳስ አቶብያ ለከስስ፣ ምስል አሰይድ ዐንደብርሃን ዮሐንስ፣ ዕዱ ወመስኡል ሕዝብ ሸዐብ እት ሽማል አልማንያ ለገብአት መቃበለት ራብዓይ ወነደንጎበ ክፋል። ከዜ፣ እበ አወላይ መውዱዕነ እግል ነንብት፣ እብ ሕገ ስያደት ወጠን ለልትአየድ ዲክታቶር ለትብል ዘዐት ሰእዮብ። እብ ስሜት ስያደት ወጠን ለልትአየድ ዲክታቶር። ዲብ እለን 29 ሰነት ኤረትርያ እምበለ ምስል አቶብያ እግል መደት ሰለስ ሰነት ለወዴተ ሐርብ፣ ምስል ሱዳን፣ የመን ወጅቡቲ እተ ገብአ ሕሩባት ብዝሓም ኤረትርዪን ሸባባት ፋንያም ቶም። እሊ ኩሉ ፈና እብ ስሜት ስያደት ወጠን። እት ትስዒናት ናይለ ሐልፈ ቀርን ኢሰያስ አፈወርቂ፣ እት ሽኡን ዳክሊ ናይ ሱዳንይን እንዴ አታ፣ ልህቱ መእይዲኑ ለክም ዒረት ለነስእወ ጀብሀ ልእስላምየ እግል ልወርኩ፣ ምስል ጅኑብይን እንዴ ተሓለፈ፣ እት አርድ ሱዳን ለአፍነዮም ኤረትርይን ለልትሰአል ምኖም ምን ረክብ፣ እት ሚ ሞተው ወተሀለ? በክቱ እንዴ ገብአ ላኪን፣ ክል ዶል እብ አርወሐት ኤረትርይን እንዴ ቃምር፣ ምነ መዓረደቱ ሕናመ ለልብሎ እንዴ ኢተርፍ፣ ተእይድ ታም እንዴ ረክብ ልትርኤ። ለምስል የመን ለወደዩ፣ እብ ምስምሰ ጅዝር ዝቁር ሐኒሽ ለፈነው ኤረትርይን ህዬ፣ እት ሚ ፈነው እንዴ ቤለ ልትሰአል ሀለ ገብእ? ዲክታቶር ኢሰያስ ወመእይደቱ ለልትሰአሎም ምን ረክቦ፣ አኪድ ስያደት ወጠን ክም ልብሎ። ለምስል ጅቡቲ ለገብአ ሐርብ ዲቡ ለሞተው አብርያእ ምን ሰአል አቦም ሌጠ እንዴ ኢገብእ፣ ለዲበ ሐርብ ለትጸበጠው አሲሪን ሸዕብየት ወመንበሀ እስያስ አፈወርቂ ክምሰል ትበረዎም፣ ኩሉ ለለአምረ አማን ተ። ጅቡቲ ዲበ ሐርብ እብ ኤረትርያ ለትጸበጠው ምነ አሲሪነ ምን ኤረትርያ እብ ወሳጠት ድወል በልሰቶም ወእብ ሕሽመት እግለ እት ስጅን ኤረትርያ ጸንጽኖ ለዐለው ዐሳክረ ትከበተት። ለእብ ጅቡቲ ጽቡጣም ለዐለው ኤረትርዪን ላኪን፣ ለዲበ ሐርብ አተዮም ሰበት በረዮም፣ መደት ስጅኖም ክም ተመት፣ ኤረትርያ ኤጻቶም እንዴ ሀበዋ፣ ክም ክሎም ሐዎም ውላድ ኤረትርያ ገበይ ልጁእ ትማጠው። አሰና ህዬ አጀሎም እንዴ ተመ፣ እት ሐርብ ኢሞተው እት ኢኮን፣ ምን አጅል ስያደት ወጠን አስተሽሀደው ለልብል ሕሰይ ሸዕብየት ሙ አስተፌደው ምኑ? ዲብ ሶማል ለገብአ ሕሩባት እቱ ለሻረከው ኤረትርዪን ህዬ ሞተው መሐየው ምን ደለዮም? እደ ነግብ ሰነት 2006 ተቅጥየት እዕላም እግል ልውደው፣ ምን ውዛረት እዕላም ላሊ እብ ጥያረት ካሰት እስክ ሶማል ለትበገሰው ሰሕፊ ሳልሕ እድሪስ ገማ ወምስሉ ለዐለ ሙሰውር ተስፈ ልደት፣ ሐረከት ሸባብ አልሙጃሂዲን ናይ ሶማል ሰበት ፈለለት፣ አቶብያ እግል ሰሕፊ ሳልሕ ገማ፣ ሙሰውር ተስፈ ልደት ወምስሎም ለዐላ ሳልሳዮም እት ሐርብ ጻብጠቶም እት እንተ፣ ዲክታቶር እስያስ አፈወርቂ ዲብ ሐርብ ሶማል እግል ልሻርኮ ኖሱ እት ብጉሶም እት እንቱ፣ አድሀ ጸዕዳ ክም ነክረዮም፣ ንዛም ወያኔ ምን መዳይን ኬንየ ለነስአዮም ምዋጥኒን ሳጅን ሀላ እንዴ ቤላ፣ እግላ ኩሉ ለለአምር አማን እግል ገልብብ ጀረባ። ሞት ወመትጸባጥ እት ሐርብ ጠቢዒ ምንማቱ፣ እግለ ኖስከ እት ሐርብ ለአሻረካሁ ይአምሩ አው ሞተ ምሰጀነ ስሜቱ ዶል ኢትሰሜ ህዬ፣ እሊ ምስል ሚ ልትሐሰብ? አዜ እት ኢትዮጵያ ሐርብ ክምሰል ቀንጸ፣ እሊ ለእብ ሐርብ ሌጠ ለነብር ዲክታቶር እስያስ ኤረትርዪን ክም ለአሻርክ ቱ፣ መሐልሊን ሌጠ እንዴ ኢገብኦ፣ ለገብአ ልግበእ ጠቢዐት እስያስ ወሐሽሙ ለለአምር ነፈር ዓዲመ ለአምር ዐለ። ዲብ እላ፣ ለዲብ አሜሪካ ወአውሮፓ እንዴ ገብአው፣ ኤረትርያ ዲብ ሐርብ አቶብያ ክም ሻረከት ሚ ደሊል ሀላ እንዴ ቤለው ለልሰአሎ፣ አስክ ሸዕብየት ሻረኮ አው ኢሻረኮ ትብለኩም፣ ሰብር ውደው ሌጠ አምለኩም። ንዛም እስያስ አፍወርቂ ቀደምለ ሐርብ ለአነብት፣ ዲብ ኩለ ኤረትርያ ከሸት ዋዲ ክም ዐላ ኩሉ ለፈቅድ አማን ተ። ኤረትርያ ናር አልጀሒም እንዴ ገብአት እቶም ለሰከው፣ ወዲብ አርድ ሰላም አሮበ፣ አሜሪካ ወድወል ግዋሬ እንዴ በጽሐው፣ እግላ እት ረአስ አብርያእ ገብእ ለዐለ ከሻት ምን አጅል ስያደት ወጠን ቱ እንዴ ቤለው ለአየደው፣ ለዲብ አቶብያ ለገብአ ሐርብ ምን አጅል ስያደት ወጠን ቱ እንዴ ቤለው፣ ምስል ዲክታቶር ኢሳያስ አፈወርቂ ለበጥረው ወእግሉ ለአየደው፣ እንዴ ሀረብኩም ምጽላልኩም ክም በጽሐኩም፣ ምን እግል ሊሙት እግልኩም ተሐዙ ህሌኩም ሌጠ እምብሎም። ሐርብ አቶብይን ብዝሓም እሎም ፋትሓ። ላመ መዓርዲን እስያስ ሕነ ወተቅይር ነሐዜ ልብሎ ለዐለው፣ እብ ሕገ ስያደት ወጠን ዲክታቶር እስያስ ወሐሽሙ እንዴ ለአይዶ ትረአው። ተእይድ ዲክታቶር እብ ስሜት ስያደት ወጠን። ስያደት ኤረትርያ ህዬ፣ አክል እስያስ አፈወርቂ ለኬደያ ወለሐንሸሸያ ሀለ ገብእ? ሓይሳም መተንስየትና፣ እብ ስሜት ስያደት ወጠን ለልትአየድ ዲክታቶር እት ሐንቴ ለትብል አርእስ ዱሉይ ለዐለት ዘዐሰዮት ተ ለሰመ ጽንሐኩም ወዲብላ ታመት ህሌት። ወለ የሙሕሲኒን ይተረዳ። ኳረገት መሐጁ ገራቡ ቱተረላ፣ ኳረ ፍትይን መአጀለ ወሪቕ በረላ፣ ኢልከራ ኾለ ርገቲ ወስከለ ልትስትላ፣ ገራር ኖኾን ጃፈርኑ ሕልፍ ዋዲ ወኤርትላ። አትከየነው መቃቅማ እማ አላርድላ፣ ይነሰብር ደምስቶ ነደንብታ ተራ። እንተ ሕልባ ቁርድቲ የንመና በሸርደው፣ እንጀንኻ ገለቡ ሻኽላኒ ገለው፣ ብተይነ ስዃነ ሸብ ንርት ልጨበርሰው፣ ክብረ ቁልት ናይላ ይነከፈ ተፈውሰው። አተይኒ ጊሪል መቓኽ ንርት ወንቀርሰው፣ ተበይ ጊድ መገላንሱ ክምበብ ጊድ ሰተርሰው። ይለበኪው ድውየ አናብየው ይለርዲ ሸነታ። እምበው ኩሌነ በኺ ወንተ ተሬት የርቁተው ተወሾሌ የሙሕሲኒን ይተረዳ። ካብ የውዝኸ ንጉሹቕ ንየውዝኸ ጃርጉሹቕ፣ ሕጁ ባነ ትቀትል ላዕሊ ሩቕ ከውክጹቕ፣ ወርምል የዋኑሲ ሽዋነ ጎልጉጡቕ፣ ቲምታ ሰማር ሓትርጊ ንየስሉልት ንኩጡቕ። ናብራ ዓጋብ ይጊንዱ ሚዕምር ስድር ንጡቕ፣ እብ ስብደው ጋበጊን አቃዊት አልከሽፍጡ። ታንታር ወድ በርዲ ድል አንግን እንተ አገመና፣ የልፍግም ያ ያቁማ ሰሰር ቢቁተና፣ አወስ ደለይ ድራስ ግሊግን ሲቆም መላና፣ ማናኸ ተኪስነ ወኖኹንከ ዓጋና። ርሙ አኾክ ንርሙነ ፋርሳነት ናጋና፣ ደለይ ጊካም በላ በኳረውት ሸና። ዓፍየት እንገ ሕክም ግን ዓፍየት ልንግነበተ ወሱኮው ትከፈንዲት ተፈተ ብልበልከካው። ተከል ዘውስ ምኩቶ ኳነ ሰውሲ ሀገጋ ዐመረው ስከረብቶ ትጌርቲ ኳስንስታው። ጋብየ ግን ምንሲ ብኒት ብራክ ዘለ ጓዊት ግን ምልት ርሕ ጀረት ገወስተላ። ጀረበ ኩን ይገኹት ኒገናኽር ወላ ይነናይ ዝመንተልንን ትምክረ ነፍዓላ። ዕልል ፍታሕ ክብሉ ወርከ ተርደና ተርከ መርከ ሐረም በጊዕ ዋንሰወከ ምሊኹና ተኩበጋ የክላከውን ላወረበ ንኸትብሶ ይለበከ። ዕልል ፍታሕ ክብሉ ወርከ ተርደና ተርከ መርከ ሐረም በጊዕ ዋንሰወከ ምሊኹና ተኩበጋ የክላከውን ላወረበ ንኸትብሶ ይለበከ። ሪትርያ ገቢለት ናሪ ሒዲ ዐፈጁ ቐለ ጀረብ ተኩና ፍቲሕ ፊስቶ ከውድዱ። አዳም ሊንግ መስተላ መሀር ስንን ደኮውሌ ዳክስረና ነደምቢ ግንብሻክና የውየውሉ። ሹቕታ ክመ ተለይቶ ሹቕታ ትላ ጀረበ ወረ ሐኪም ታኻቶ ወሪ ስምት ወረበ። ዋንካር ሰው ዝከፈልነን ሬሕቴ ነጋ ወርግዝኒ ልርግግኒ ንርግግኒ ንር ይና ሕሽም እብስኒ። ዕልል ፍታሕ ክብሉ ወርከ እንተርደና ተርከ መርከ ሐረም በኪዕ ዋንሰወከ ምሊኹና ተኩበጋ የኩላከውን ላወረበ ንኸትብሶ ይለበከ። ዕልል ፍታሕ ክብሉ ወርከ ተርደና ተርከ ተርከ መርከ። ሐረም በጊዕ ዋንሰወከ ምሊቁና ተኩበጋ የኩላ ከውን ላወረበ ንኸትብሱ ይለበከ። ሓይሳም መተንስየትነ አዜ እንዴ አትሌነ፣ በያን ራቢጠት አብነ መንከፈዳት ኤረትርያ እግል ንቀድም እግልኩም ቱ። ምን ሕት መርየም ሳልሕ ታብዕዎ። ኬረን ሰእዮብ። بسم الله الرحمن الرحيم. رابطة أبناء المنخفضات الإريترية، المؤتمر العام الأول، نوفمبر 2020. البيان الختامي. عقدت رابطة أبناء المنخفضات الإريترية مؤتمرها العام الأول تحت شعار "على عهد الشهداء باقون وعلى نفس الدرب سائرون"، واختتم أعماله في 21 نوفمبر 2020. لقد عقد المؤتمر العام الأول للرابطة في ظل ظروف سياسية واقتصادية واجتماعية خطيرة ومتسارعة يمر بها الوطن والمنطقة، وانعكاس تأثيرها الآنية المشهودة والبعيدة المدى على وحدة أرض وسيادة الوطن وحقوق ومصالح شعبنا بشكل عام، وعلى مجتمع المنخفضات الإريترية بصفة خاصة. كما إن المؤتمر عقد عبر وسائل التواصل الاجتماعي في ظل ظروف غير مؤاتية لعضوية الرابطة، لعدم تمكنها من الاجتماع المباشر نتيجة الإغلاق الصحي وتقييد حركة السفر والإجراءات الوقائية الأخرى بسبب وباء الكورونا، إلا أن إصرار المؤتمرين على السير قدما في إنجاح المؤتمر كان أكبر من كل تلك التحديات. اتسمت مناقشات أوراق المؤتمر وتقارير القيادة والبرامج وأسس العمل التنظيمية بالصراحة والوضوح المطلوب، وذلك بروح وهدف ترسيخ مفاهيم وقواعد العمل النقابي والتنظيمي لتحقيق الأهداف المنشودة ولتطوير مشروع الرابطة وترقية أدائها في كل الميادين. لقد استحضر المؤتمرون تحديات الأوضاع الحقوقية والاقتصادية والسياسية التي تواجه مجتمع المنخفضات الإريترية، والمتمثلة في تغول النظام وأنصاره على أرضه التاريخية وحقوقه ومصالحه والمساومات الخطيرة التي يقوم بها نظام الهيمنة القومية الحاكم في إريتريا مع بعض القوى الإقليمية على سيادة وحدة الوطن. كما توقف المؤتمرون أمام التطورات على الساحة الوطنية وأدانوا تدخلات نظام الهيمنة القومية في شؤون دول الجوار، الأمر الذي يعرض سيادة وحدة الأراضي الإريترية للخطر، كما يعرض حياة المواطنين الإريتريين للتهلكة في حروب النظام العبثية التي انغمس فيها طوال وجوده في سدة الحكم وتوسع فيها في الآونة الأخيرة بتدخله السافر في الشأن الإثيوبي الداخلي. كما يعرض حياة المواطنين الإريتريين للتهلكة في حروب النظام العبثية التي انغمس فيها طوال وجوده في سدة الحكم وتوسع فيها في الآونة الأخيرة بتدخله السافر في الشأن الإثيوبي الداخلي. أكد المؤتمر على أن مجتمع المنخفضات الإريترية باعتباره صاحب السبق في قيادة النضال وتقديم التضحيات من أجل استقلال إريتريا، يؤكد تمسكه بوحدة التراب الإريتري وبسيادة واستقلال الوطن الإريتري جنبا إلى جنب مع تمسكه بحقوقه ومصالحه على أرضه، وسوف لن يفرط في أي من ذلك، ويتصدى لكل محاولات الالتفاف على مكتسباته من قبل النظام الهيمنة القومية الحاكم. ثانيا، إن مشروع رابطة المنخفضات الإريترية مؤسس على مبدأ خلق وعي جمعي للم الشمل وتمكين المجتمع للسعي والعمل لاستعادة وضمان حقوقه ومصالحه في إطار دولة القانون والعدالة والمساومة التي تسع وتكفل الحقوق والمصالح لجميع مكونات الوطن وتعترف بالتعدد الثقافي والديني في ظل نظام ديمقراطي لا مركزي دستوري من خلال التوافق وتوحيد الجهود بين القوى الوطنية المناهضة للهيمنة القومية عبر تبني عقد اجتماعي جديد يضمن حق الجميع في المشاركة في السلطة والثروة بشكل عادل ومتكافئ. ثالثا، إن رابطة أبناء المنخفضات الإريترية عازمة على مواصلة الاضطلاع بدورها في التعاون مع كل القوى الوطنية والإقليمية والدولية. إن رابطة أبناء المنخفضات الإريترية عازمة على مواصلة الاضطلاع بدورها في التعاون مع كل القوى الوطنية والإقليمية والدولية المدنية منها والسياسية من أجل العمل على ضمان استقرار وحقوق ورفاهية الشعب الإريتري وشعوب المنطقة عموما. إن رابطة أبناء المنخفضات الإريترية ارتضت النضال عبر الوسائل المدنية عن وعي وإدراك تام بأهمية وضرورة ذلك، وتؤكد استمرارها على ذلك النهج. خامسا، تثمن رابطة أبناء المنخفضات الإريترية عبر مؤتمرها الأول كافة الجهود التي تبذلها قوى المعارضة الإريترية، وتناشدها لتوحيد الهدف والإرادة من أجل تخليص الشعب الإريتري من غضة نظام الهيمنة القومية المتسلط على رقاب شعبنا. وتهيب بجميع القوى المحبة للسلام الوقوف إلى جانب الشعب الإريتري في نضاله ضد هذا النظام المستبد الذي ارتكب ويرتكب بحق شعبنا التجاوزات الفظيعة التي ترقي إلى مستوى الجرائم ضد الإنسانية. سادسا، تحذر رابطة أبناء المنخفضات الإريترية عبر مؤتمرها الأول من الحراك المحموم لبعض قوى المعارضة التي تعمل على إعادة تدوير نظام الهيمنة القومية برفع شعارات التغيير الشكلي للحفاظ على جوهر النظام القديم، وذلك عبر محاولات تفكيك وإعادة تركيب تحالفات جديدة مشبوهة بين بعض الأطراف المعارضة على أسس تخدم أهداف قوى الهيمنة الجديدة القديمة، حيث أكد المؤتمر على أن أي تغيير سياسي لا يضمن حقوق ومصالح ومكتسبات الشعب الإريتري، بما يضمن عودة لاجئي المنخفضات إلى مواطنهم في أرضهم التاريخية، فسيكون ذلك تغييرا منقوصا، وسوف تستمر الرابطة في نضالها حتى ضمان تلك الحقوق. سابعا، واختتم المؤتمر أعماله بانتخاب قيادة جديدة تسعى لمضاعفة الجهود وتفعيلها من أجل تنفيذ مخرجات المؤتمر إلى عمل ملموس في اتجاه تحقيق الأهداف المنشودة. ثامنا، تبنى المؤتمر قرارات وتوصيات هامة، على رأسها تكليف القيادة الجديدة بالسعي لتمتين الوحدة الداخلية للرابطة وتعزيزها بالتواصل مع جميع أعضاء وكوادر وقيادات الرابطة الذين خرجوا عن الرابطة في السنين الماضية، بهدف تسهيل عودتهم إلى صفوف الرابطة واستئناف أداء واجبهم عبرها. وتركزت توصيات المؤتمر حول أسس وسائل وآليات تطوير العمل وترقية الأداء لتحقيق القدر الأكبر من الأهداف المضمنة في الخطة الاستراتيجية، وتحديد جوانب الضعف لتفاديها ومعالجتها، وتعزيز الإيجابيات وجوانب القوة التي برزت خلال التجربة السابقة، وذلك بهدف تطوير العمل المستقبلي في جوانبه المختلفة، وتجويد الأداء لزيادة الفعالية والقدرة على الأزمة لإنجاز مطلوبات مشروع الاستنهاض ولم الشمل لمجتمع المنخفضات. رابطة أبناء المنخفضات الإريترية، المؤتمر العام الأول، نوفمبر 2020. ክርን ሰእዮብ። አሰላሙ ዐለይኩም ወረሕመቱላሂ ወበረካቱ። አጅተም መስተንስየትና ዮም መቅቡላምኩም ህሌና ምስል አሰይድ ዐንደብርሃን ዮሐንስ፣ ዐዱ ሕዝብ አሸዐብ ወመስኡል ዲብ አልማንያ ውላየት ኮለን፣ መስኡል ፈረዕ ውላየት ኮለን ቱ። ጠብዐን ምን እሊ ሙቃበለት እሊ ምንመ አስተብዴና፣ ሙስተጀዳት ዲቡ ነሀድግ ዐልነ ሰለስ ሙቃበለት ተውከን ሰለስ ክፋል ወዴና፣ ወዮም ራብዓይ ክፋል ናይ ደንጎበ እግል ኒዴ ቱ። መርሐብ ብከ ዲብ ራድዮ ሰእዮብ አዜመ አፎ ዐንደብርሃን። ኦኬ፣ መርሐብ ዓድል፣ ብከ እንዶ ዴኬነ እግለ መተንስየት ሰእዮብ ሰላም እብል። ተማም፣ ሰይድ ዐንደብርሃን፣ ጠብዐን ምን አስተብዴና ዲብ እሊ ሐርብ፣ እሊ ሙስተጀዳት፣ ዝሩፍ ዐስከርየ ወስያስየ ወእሊ ሚ ገብእ ክምሰል ህለ ንርአ ዐልነ። ወጠብዐን ለሐርብ እግል ተአምር ኢትቀድርኒ፣ ኩሉ ኢንተርኔት ደብአ ምኖም፣ ከህረበት ትግበእ፣ ተለፎናት ትግበእ፣ ወሐቴ መዕሉማት ይዐለነ፣ ወኩሉ መዕሉማት ንሕነ ዲብ እዛዐት ናይ ኢትዮጵያ ናይ አዲስ አበበ ዲበ እንዴ አዕተመድነ፣ ዲቡ ወምኑ ህዬ ኩሉ ናይ ቤለው ተቤለው ቱ እሊ ለዐለ ምን ወሳይል ተዋሱል እጅትማዒ ለነስአናሁ ወምን ናይነ ነሻጣት ለወዴና። ዐለ ኩሉ ሓል አዜ ሕነ ዲብ እሊ ክፋል እሊ ዓመተን ለንትሃገ ዲቡ፣ እስኪ ምን እለ ሐርብ እለ ለአኪደት ለህሌት እስክ አዜ እለ ሐርብ እለ ጄሽ ናይ ኤረትርያ ክምሰል ጅወ እተ ሕዱድ እንደ ሐልፈ ዲቡ ክምሰል ተሓረበ። ወክምሰል ዶል ወደ ጠብዓን ላዝም ሕኩመት ፋይደት ረአየት እግል ትግበእ ተ። እስኪ እምበለ ሻላት ናይ አነብዕ ናይ እማት ዶል ወልክም ሞት እንዴ ቤለው ዶል ነስኡለ ወለ ብካይ ወሐዘን እምበሌሁ ፋይደት እስኪ እግል ሸዐብ ኤረትርያ ምን እለ ሐርብ እለ እቱ ሚ ፋይደት እግል ልርከብ ቀድር? ይምክን ዲፕሎማስየን፣ ያኒ እቅትሳድየን ገጽ ቀደም፣ ያኒ ስያስየን ምስል ጄራን ሚ ፋይደት እግል ልርከብ ቀድር? ዲብለ ተቅይምከ ወሀብከነ። ወላሂ ረቢ በስ ኖሱ ለዲብ ፋይደት ለብለሱ እንዲኮን፣ ምሽክለት ሸዐብ ኤርትራ እምበል ክሳረት ሐተ ፋይደት አለቡ። አወል ለአርበዕ ንቆጥ እግል ኒደ ዲበ። ለአን ለምሽክለት ሚ ቱ ክምሰል እብለ ህሌኮ፣ አወል ሕነ ኢትዮጵያ ወሕነ ግዋረ ሕነ፣ ወእሊ ሕነ ያኒ ሕርብ ዳክል ናይ ኢትዮጵያት ያኒ። ፈሕነ ምን በክት ወወዴነ ወዐለ እግልነ ያኒ ከማን፣ አው እግለ ክልኢቶም እግል ነዓሬ ወእሊ ሐርብ መስለሐትነ ኢኮን ወመስለሐትኩም ኢኮን እግል ኒበል፣ ወሐቆ ምኑ ለሐልፈ ህኒ እዴነ ወእገረነ እግል ንጽበጥ ቱ ለልትሐዘ ለዐለ ያኒ። ለአኑ መውዱዕነ እግልነ ከስስ ኢኮን ያኒ። መሻክል ዳክልየ ኢትዮጵያ ተ፣ ወኢትዮጵይን ኖሶም ምሽክለቶም እግል ለሐልሎ፣ ምስለ ዐለምነ ያኒ አው አብጥሮ ቤልነ አው ከማን እሊ ሐርብ እሊ ክሳረት እግል ኩልናቱ እግል ኒበል ወቀደርነ። ላኪን ረቢ እሊ በክት እሊ ሰበት ኢሀቤነ ሕነ፣ ሸዐብነ ምን ሞት ዲብ ሞት፣ ያኒ ምን ስጅን ወጁዕ ወዐደም ረዓየ ሰሕየ ወኩሉ ሓጃት እሊ አዳም ለጠልበ እንደ ለጠልብ፣ እዜ እቅብል እንደ ቤልነ ርኤነ ምን ገብእ፣ ሸዐብነ ሐተ ሕቡብ እግል ዛበ ሱዳን ገይስ ዐለ። ወኖሶም እበ ቤለወ ሄነ ዲበ ናዛዕቶምመ በዕድ አሕያን መልጭ ምኖም ከማን ኦሮ ስናነ ሐመዩ ከአዲስ አበበ ገይስ ያኒ ዐለ። ከሐቆ እሊ ክለ ሰነት እሊ ለሐልፈት ተ እብለ ህሌኮ። ዲብ እሊ ሓለት እሊ እንደ ህሌነ ክለ ሓጀት እቡ እግል ንርኤ እንቀድር። ሸዐብ እብ ጁዕ ወእብ ሰፍረ ወእብ መረድ እብ ኩሉ እግለ አዳም እግል ምኑ ለትሐሰኑ ለቡ ዲቡ ኩሉ እብ እንደ ተዕባን እንደ ሀላ፣ አዜ ዲብ ሐርብ ከአተዮት ወምኑ ለለአኬን ኩሉ ለአዳም ለአምሩ ወለዓለም ለአምሩ እንደ ሐበአኬን ኤርትረ ሰነ ህሌት በህለት። ያኒ ሽውየ እግል ህሌኮ በህለት ትበህሰን እግል ይበል። ላኪን ለአርበዕ ንቆጥ ለወዴኮ ዲበ ሕነ መስለሐት አለብናን ዲብለ ሐርብ እሊ። ብልዐክስ ሕነ ክልኢቶም እበ ረአየ አቢ ምን ገብእ ወያነ ሓርነት ትግራይ ምን ገብኦ ክልኢቶም ሀደፎም ዲብ ኤርትራ ሐቴ ቱ። እደ ጀረናቶም ለብሎም መስኡሎም ለብሎም ምን እንሰምዕ ሀደፎም ሐቴ ቱ። ላኪን እበ ሐክም ህቶም ለሐዘው እንደ ይገብእ መን ሀይቦም ቱ ለሱኣል ለእግል ንብለሱ ብነ። ፈአነ መስለኒ እግልዬ፣ ሕነ አነ መምክን ተቅይም በሲጥ፣ እሊ ሐምስ ሰነት አክረት እንደ ነስአነ፣ ዲብ እሊ ተዋስል እጅትማዒ ወዲብ ሰሓፈ አልመርኢየ ወልመክቱበ ለፈግር ለዐለ ምን እንርኤ፣ ኤረትርዪን ዲብ ቀድየቶም እንደ ኢረክዞ፣ ዲብ ኢትዮጵያ ዝያደ ለረክዞ፣ አው ከማን ሰሩ ድድ ኢትዮጵያ ወሰሩ ምስል ኢትዮጵያ ገብእ ሓለት ረኤነ በህለት። ወምኑ ለለበከ ዝያደ ሄነ አዜ ዲብለ ሐርብ ክመ አስተዳ፣ ያኒ ወያነ እግል ልብደው ወአቢ እግል ልትዐወት ለሐዘው ኤረትርዪንመ ረኤነ በህለት። የም አለቦቶም። ፈእሊ አዜ፣ እሊ መደረት ቱ እግልነ። እግልሚ አወል ካፈሎትነ እኩይ ቱ። መደረትነ። እሊ ክመ ሰበት ምነ ክሳራት እግል ንሕሰብ ምን ነሐዘ በህለት ቱ። ሕነ ሐውናቶም ወያነ ለልብሉ ሀለው፣ ወብዕድ ገበይ ህዬኒ ምስል አቢ ለሰፈጎ ንርኤ ህሌነ በህለት። ምነ መደረቱ ለዐል ለአኬ ዝያደ ለልትረአ ዘድ አዳም ለልርእዩ፣ ዲብ መዛሀራት ሐቴ ዐለም ኢትዮጵያ ወዐለም ኤረትርያ ትርአ፣ ወዲብ ካልእ ህዬኒ ዐለም ወያኔ ወዐለም ኤረትርያ ትርአ። ያኒ ሹፍ الجريمة القاعد تحصل من الحرب هذا። ሕነ አይ ሸዐብ አይ ሕያየት ምን መይት አዳም፣ ያኒ ኖሱ እንደ ሐርደ ልበከት አመርከ። ነዓም። ፈአዜ ሚ ህነ ለመሽሩዕ ለግልግበእ ለዐለት እግሉ መስለና አና፣ አይ ሸዐብ አዛ እብ ጠያራት፣ ዲብ መዳርስ፣ ዲብ ጃምዓት፣ ዲብ ከናይስ፣ ወዲብ ጃምዕ ወኢለ አክር ዲብ ዶል ልትከረዕ፣ አይ አዳም፣ ያኒ፣ እስትያኡ ለከረ፣ ለአኑ እሊ ሸዐብ መዋዲቱ፣ ሐርብ ምስላ ዴሽ እግልሚ ገብእ ወበህልነ ዐልነ፣ አመልከ? ናም። ንሕነ ተዳምነ መዓ ሸዕብ ትግራይ፣ አነ እግልየ፣ ያኒ፣ መዓ ሸዕብ ትግራይ፣ ምሽ መዓ ወያኔ። መዓ ሸዕብ ትግራይ ተዳምንየ አነ፣ ለአጀኒት ወአንስ እምበል ደንብ መይተ ሰበት ሀለው ቱ። ላኪን፣ እዚ ማ የምነዕ፣ እሊ መኔዕኒ፣ ያኒ፣ እሎም ለቅያደቶም አክጣእ ሲያስየ፣ ተራክም ናይ አክጣኦም፣ እሊ ዲብ እሊ ክም አብጸሐ ከማን ብዙሕ ለተሃገ ኢኮን፣ ያኒ። ለአኑ 27 ሰነት እሊ ክም መጽእ ለአምሮ ምን ዐለው፣ ዲብለ ኡስታዝ ዐንደብርሃን ሚ መስለከ፣ አነ አክጣአት ናይ ወያኔ ለገብአ ልግበእ አክጣአት፣ ያኒ ዲብ ሸዐብ ኤረትርየ ለአርተከቡ ጀሪመት ምን እስያስ ወለዐል ሚ፣ እስያስ አክተጠፈ፣ እስያስ ይምክን እዕዳማት ወደ፣ እስያስ ሚ ወደየ መክረሀት ዐበት ህሌት ዲብ ኤረትርየ ወዲብ ሸዐብ ኤረትርየ። ወያኔ አነ ምስል እሊ እንደ ቃርኖም፣ ዐዱ ናይ ኤረትርያ አወል ወያኔ ቶም እግል ኢበል እብ አክጣአት ናይ ቅያዳቶም፣ አክጣአት ናይ ቅያዳቶም ዲብ ደውለት ኢትዮጵያ እንዲኮን ዲብ ኤረትርያ ሚ ወደ? ዲብለ ሽወየ ኪደ ከማን ወሀብከነ። ኦኬ፣ እግል መስለከ ዐለ። እዲ ሕነ ለመውዱዕ እባ ረአሱ ልጽበጡ። አወል ሕነ ኤረትርዪን ሕነ ዲብ ኤረትርያ ዶል ንትሃጌ ወለ ሐቴ መእምን ኢለሀይበከ፣ ያኒ ሰላም ለለንብረከ ሕኩም እግል ልግበእ ወዐለት እግሉ ዲብነ በህለት ቱ። ፈእሊ ኤሪትርያ ምስል ወያኔ ኢንቃርና ንሕነ አበታተን፣ ኦኬ? ናም፣ ናም። ለአኑ ወያኔ ወዳመ ምን ገብአ አባይ ቱ ምን ከደን ቱ፣ ያኒ። ከፈ ክም ተሓርቡ ተአምር፣ አመርከ? ናየ ልትብሉ ለወድዩ ላኪን ወለ ንኢሽመ ትግበእ ዐባይ ተ። ፈሕኩመት ኤሪትርያ ዐዱ ሸዐብ ኤሪትርያ ተደ አርበዕ ንቀጥ ነክረ ዲብ፣ ኦኬ? ላኪን አነ ዲብ ዲብ ናይ ኖሶም እብል ህሌኮ፣ ዲብ አክጣእ ናይ ሲያሰት ዲብ ትግራይ፣ ሸዐብ ትግራይ ለልትከረ ለህለ ከማን አክጣእ ናይ ቅያዳቶም ቡ። ልንአሽ ልዕበ እግልዬመ ምን ከስስ ምን ኢገብእ ምን መታብዐቼት። መሰለን፣ አዜ እሊ 20 ሰነት ለሐርብ ለሰላም ዐለ ምስል ኢትዮጵያ ወኤርትራ፣ ኦኬ? هل EPRDF، يعني الحكومة الفدرالية الإثيوبية كانت تتقاد بأكثرية بقيادة ወያነ ሓርነት ትግራይ፣ ኦኬ? ወያነ እሊ ክም መጽእ ለአምሮ ወዐዶሆም ክም ሀለ ለአምሮ ዐለ፣ ወሕናመ ዐዶነ ክም ቱ ነአምር ዐልነ፣ አመርከ ወነስእል ከማን ዐልነ። ናም። ላኪን፣ ህቶም ሐቴ እዛዓት እብ ትግርኛ እንደ ወደው ክም እዛዓት ናይ ኤርትራ እንደ ወደው እግል ሸዐብ ኤርትራ ያኒ ክም ኢልትዐወት ሸቁ ዐለው በህለቼት አነ፣ አመርከ? ናም። ወእሊ ህነ ዲቦም ተዐከሰ፣ ለአኑ ህቶም እግልና ምን መስለሐ ዋሕደ፣ መስለሐት ህዝብ። ጠብዓን ደውለት ወደውለት እብ መሳልሕ ቶም ልትራከቡ፣ አመርከ? ደውለ ኤሪትርያ ሕነ እተ ንዛም ሽሙል እንደ ወርኬነ ንዛም ዲሞቅራጢ እግል ንአስስ ለሐዘ ዐልነ። ሐተ ምን ሰንዓ ፎርም እንደ ፈገርከ አስክ አዘ ለህሌናሁ ወክድ፣ አዘ ዲብ ጀዲድ ለሀለ አዘ ለወያኔ ወህግደፍ እግል ቃርን ዲቡ እግል ቃርን ሐዘ ሐተ ሓጀት ህሌት፣ አዘ ለላጅኢን ዲብ መዓስከራት ለዐለው እንደ አሰረው ከረን ወተሰነይ ወእሊ ዲብ ስጁን ናይ ደቀምሐረ አትያማም ሀለው ምነ መዓስከራት ላጅኢን። ላኪን ትግራይ ወዘዘ አቢ ዐዱነ ዝያደ ክምቱ፣ ግለ ላጅኢን ግል አባይ እንደ ሓለፈ ለሀባቱ ግል በህለቼት አነ ግል ብለከ ሐዘ። ፈቶም እብ ናሕየት ታንያ ወያነ እንደ ህለው ላኪን ለላጅእ ኤረትሪ እንደ ምን ሐምቅመ ብዙሕመ ምን ኢረክብ ያኒ፣ ሰኒ እንደ ትረይሐ ሰክብ ዐለ ዲብ መዓስከራቱ አመርከ። ጀሚል። ወምኖም ዝያደ ለሸተተ አካኑ ለኢትአመረ ከማን ሀለ ምነ ላጅኢን ዲብ 100,000፣ 100,000 ወለ 150,000 ለልትበሀል ምኖም ለንርአ ለዐልነ። ፈአዜ እግል ቃርን እንደ ቤኮነ አነ ኢሳያስ ዐዱና ዐድ ሸዕብ ኤርትርያ ኢሳያስ ደሺ ማዕሩፍ ወአመርከ። ናም። ላኪን አነ ለእብሊ ለህሌኮ ምስሉ እግል ንቃርኖ አለብናኒ። እሊ ዐዱ ናይ ሸዕብ ኤርትራ ዲብ ንዛም ንዛም አስመራ፣ ዐዱ ኤርትራ ሌጠ እንደ ገብእ ዐዱ ሸርቅ አፍሪቅያ ኩሉ ቱ። ዲብ ጅቡቲ ርኤና፣ ዲብ የመን ርኤናሁ፣ ዲብ ሶማል ርኤናሁ፣ ወዲብ ሱዳን ርኤናሁ። ኩሉ ለ20 30 ሰነት ለሐልፈት እለ ኩሉ ሕሩብ ምን ሕሩብ ምን ሕሩብ እስክ ዛይር ባጽሕ ቱ ለንዛም ትበህለት። صح، صح። ፈአዜ እሊ መትሩክ ንዛም ዐዱ፣ ያኒ ዐዱ ሸዐብ ኤርትራ ቱ፣ ወእግል ሸዐብ ኤርትራ እግል ህላክ አተዩ። እሊ ንዛም እሊ ማፊ ህግየ አለቡ ዲቡኒ። ጀሚል። ላኪን ሽወየ እስኪ ዲብል መጃል ሽወየ ዲብ ዐቅልየት ሲያስ ወጠብዓን ምስለ ቅያዳት፣ ምስለ ቅዋደ ብዕድ ናይለ ድወል ጄራነ ለህለ ምስለ እግል ንቃርነ። መሰለን ሕኩመት ሱዳን ንንሰእ። ሕኩመት ሱዳን፣ ያኒ፣ ልብሉከ እንስር ለእርትርዪን ናይ ህግደፍ ናይ ሸዕብየት ከማን ለሙአይዲን ለናዮም ዲብ እሊ በረ ለህለው፣ ጀለ ባድመ ክእነ እግል ንወዴ ወጀለ ባድመ ወባድመ በለስናሀ ወባድመ እሊ ወዴና ወሌታት እንዴ ልብሎ፣ የም አለቡ ተቅጥየት ናይለ ፈሸል ናይ እስያስ እግል ለቀቱ ለሐዝም። ለእንስር አዜ ትርኤ እንዴ ህሌከ፣ ባድመ ምን በልስመ፣ ያኒ፣ አዳም ሀበ ዲበ፣ አዳም ሀበ። ሱዳኒን፣ ያኒ፣ እንዴ ትርእዮም አልፈሸገ በልሰው፣ አልፈሸገ በልሰው ኑቅጠት ደም ያኒ፣ እንዴ ነድኦ ዲብ ምድር። ኑቅጠት ደም እንዴ ከስሮ ፈሸገ በልሰው፣ ልርእዎም ዐለው፣ ሕድ ዘብጦ፣ ሕድ ዘብጦ፣ ኪና ወትወርኮ አርድነ ሀለት ጻብጣምነ። እስኪ ለዐቅልየት እስኪ በቀይም እግል ማቤን ዐቅልየት እስያስ ወዐቅልየት ናይ ሱዳኒን ዓመት ለሐኩመት ሱዳን፣ ያኒ ሚ ለኸጥወት ለሐኩመት ሱዳን ነስአወ ከፎ? ኦኬ፣ አዜ ዲብ ሕኩመት ሱዳን፣ ልእከ ልስነ ወላ ሐታመ ዲብ እንቃዝ እንደ ሀለው፣ في جيش نظامي في السودان، في يخطط ويعني رأس لقادرة، مؤسسة أمريكا. مؤسسة عسكرية يعني. مؤسسة عسكرية. كاملة. ولا مؤسسة عسكرية وضباط خريجين توم ويتابعوا سياسة العالم والسياسات الدولية ومتى ينتصروا ومتى يتقدموا ومتى يرجعوا. عرفت كيف؟ نعم. ده من الناحية. لكن عقلية ዲብ እግል ነቅብል። አዜ አወል ዲብ ለኩሉ ዐለም ሐቆ ሂትለር ወሙሶሊኒ ወእሊ ከደ መሰለን ቻውሼስኮ፣ ሽማል ኮርያ። ሽማል ኮርያ ወሎ ምን ኢገብኦ ቀራር ምን ኦር አዳም ለፈግር ዲበ ደውለት ኢሀሌት። ትእኬ ትስኔ። ሐታ ለቀራርመ ያኒ ባዕድ አሕያን ከላስ እበ ናይ ዲክታቶሪን መሰለን ከረ ሰዳም ሕሴን ለቀራር ናቁሹ፣ ላኪን ቀራር ለሰዳም ወደዩ ገብእ ወህቱ ተስዊት ወድዉ ዐለው። ኢሰያስ ምስሉ ለትቃርኑ ርኢስ ሀለ ምን ገብእ፣ ሽማል ኮርያ ተ በስ ይሀላኒ። ለአነ እግል ንቃርን ኢቀድርኒ። መሰለን፣ ደውለት ሱዳን التنفيذية ودولة السيادة، نوعا ما، يعني، مع أن دولة السيادة ما قايمة من العسكريين فقط في السودان، حتى من المدنيين والعسكريين هم. عرفت كيف؟ أظن ثلاثة مدنيين وسبعة عسكريين ولا كده. نعم، نعم. إلا حتى ዲብ ለፈከረው ዲበ፣ يعني، ሻማ الجيش ሻማ ياخذ قرار لحاله، دخلوا فيها مدنيين، يعني. ዲብ حركة التغيير السودانية فرضت نفسها من أرضية الشعب، عرفت كيف؟ ምን ኖሰ ለፈግረት ኢኮን፣ ለዲበ ለዐለው አሕዛብ ልግብኦ ወላ አፍራድ ልግብኦ፣ ኩሎም ምስል እንደ ጀምዐው፣ ለህቶም ቶም ለጠለብ ለቀጠልበ ዐለው፣ ወዴሸ ዲብ ጠለቦም እግል ልብለስ ለሐዝ ጠልቡ ለዐለው ህቶም ቶም፣ ያኒ። ዲብ አልጃዛይርመ ረኤነ ክምሰል ሀለ፣ ወለ ደስቱር ቀይረ ሀለው፣ ረኤናሆም ተበት። ኢሰያስ ዲብ እብ አይ ጀሀት እበየ እግል ትቀይሙ ትቀድር? ማፊ፣ ያኒ ኢሰያስ ፈርድ ሓቅድ ወሓቅደ ምን ገብእ ህኒ ለሓቅድ ናዩ ምስትዕድ ኩለ ሸዕብ ኤርትረ እግል ለብደ ዲበ፣ በስ እቱ ዲብ ምራዱ እግል ልብጸሕ። ፈእግል ንቃርኑ ኢንቀድርኒ፣ ያኒ ወላ ምስል ደብረጼን ኢትቃርኑ፣ ወላ ምስ ሐምዶክ ኢትቃርኑ፣ ወላ ምስል አይ ዋሕድ እግል ትቃርኑ ኢቀድርኒ፣ ወላ ምስል ፈርማጆመ እግል ትቃርኑ ኢትቀድርኒ፣ ያኒ። نعم. مقارنة አለቡነ ዲበ መንጠቀት። نعم. ممكن طيب، المرشد الإيراني كمان ምስሎም ممكن، تمام، المرشد الإيراني كمان ممكن ክምሰል ገብእ። ወላሂ እተ ለተስተግርብ ዲበ እዘን ሰል እሊ ዲብ ልጁእ ለነብሮ ለህለው ኤረትርይን፣ ያኒ ህቱቲ ለእሊ ለናዮም፣ ያኒ ለምሽክለት ዳኢመን፣ ያኒ ምን እለ ወያነ ምን እለ ሐርብ እለ አስተብዴት፣ ያኒ بطريقة غير مباشرة እስያስ አልሙንቅዝ ገብአ። ለእግሉ አስክ አክር ከማን ለዓሩዱ ለዐለው እግሉ ሰፈገው። ፈእለ ህዬ እስኪ ይምክን ምን ድምነ ተጃርብካ ዲብሊ ነሻጣት ሲያሲየ፣ ያኒ እንከፎ ቀይሞም፣ ያኒ ብአክር ለሕዘ ሕነ አባይነ ሲያሲ እንዴ እምብል ኩሎም እግሉ ሰፈገው፣ ያኒ ሐተ ለእዙያም ከማን ለህለው እግሉ ሰፈገው፣ ወለ ምሽክለት እለ ሕነ እግል ሐየረተነ፣ ያኒ ፈእሎም ነሸጣ እሎም፣ ያኒ ሙስተወ ናይ ነሸጣ ሲያሲይን ባጽሓም ቶም ወለ፣ ያኒ እብ ሚ ተ ለክነ ለበጽሐው ወዲብሊ ሙስተወ ለበጽሐው፣ ያኒ ሚ ተ ናሽጥ ሲያሲ መዕናህ ሚ ተ፣ ያኒ ዲብል ወላሂ አነ ሚ ቤልከ መስለክ? አወለን እስከ እቅበል እንደ ቤልነ እሊ ንርኤ። መሰለን አዜ ዲብ ብዙሕ ዲብ እሊ ተዋሱል እጅትማዒ ወዲብ እሊ ለመስል ለሀላ ትግራይ ሐውናቶም ለልብል ህክል ህግየ ሀሌት አመርከ። እዚ ለዲብ እግለ ዲበ ናይከ ሱኣል እንደ ይበልስ አዜ፣ ሕነ ዲብ ነሽጢን ሲያሲን ሕነ ወላ በዐል ሰብ ቀድየት ሕነ፣ አነ ብዙሕ ያኒ በደምን ይሀላ። ለቀድየት ኢሰያስ መ አንቀዘ፣ አንቀዘ እግል ኒበሉ። ኢሰያስ ተደኩል ዲብ ሲያሰት ኤርትረ ኢትዮጵያ ወደ ወኢትዮጵያ ፈርተከ። መዕናሃ እኑ ሀል ሀደ እንትሳር ለሸዕብ አልኤሪትሪ ህወ? ደ ዋሕድ። ካልኣይት ሄኒ፣ ናሽጥ ሲያሲ ለልትበህል አው ከማን ናሽጥ እጅትማዒ መ ልግበእ፣ ያኒ አልመፍሩድ፣ ያኒ እሊ ኢሰያስ ለወደዩ ኦሮመ ልግበእ፣ ደም ኤርትሪ ክዑይ ዲቡ ቱ። ኦሮመ ልግበእ። አዜ ብዝሓም ገዘ ዲብ እሊ አክባር ለሀላ፣ ለተሸደው ዲቡ ወለሞተው ረስእሎ ክም ሀለው ወእመሃት ክም በኬ ለሀለያ ለመጽእ ከበር ሀለ ምታመ ሰማዕካሁ ገብእ። نعم. فهل نحن موت واحد إريتري بقضية ما تعنيه هو انتصار؟ ده واحد. الشيء الثاني، وين الانتصار أصلًا لإريتريا؟ يعني مثلًا ባድመ አቅበለት፣ ማ ባድመ كده وكده ባድመ ናይ ኤርትራተ ወኢሰያስ እብ ዐሽዋየቱ እስክ አዜ ባድመ እግል ንምለስ ኢቀደርነ። አዜ ኢሰያስ ወያኔ game over እንደ ቤለ ወያኔ እግል ትትዘበጥ ለለሐዙ ለዐለ ሐስቡ ለዐለ ለ20 ሰነት፣ ከላስ ወያኔ ትዘበጠት ወአዜ እግል ወያኔ አካነ እግል አካን ብራቀ እግል ነትርፋት ለቤለዩ እሊ እንትሳር እግል ሸዐብ ኤርትረ ምን ገብእ፣ ለእንትሳር ከፎ ክም ልፍሁሙ ሽውየ እግሎም እግል ንሰአል ብነ በህለት። تمام. ላኪን ሕነ፣ ያኒ፣ ከስራኒን ሕነ ብኩሉ እትጃሃቱ ንሕነ ከሰርነ። አወል ዐዳወት ምን ዲብ አድሕድ ለሀርስ ሀለ እንሰር፣ ሕነ ልብ እንደ ወዴነ ሰኒ እንደ ረከዝነ እግል ንዓልጁ ምን ኢንቀድር፣ ለአኑ ሸዐብ ክፉል ሀላ፣ ኦሮ ምስል አቢ ወኦሮ ምስል ይትዓጠፍ መዓ ትግራይ፣ عرفت كيف؟ ፈፈረድነ፣ አዜ እሎም ትግራይ ዲብ ጸበዮም ምን ገብእ ወአስለሐቶም ሀለው ወማሎም ሀለው፣ እብ ኤርትራ ሐተ ርኩን ጸብጠ ምን ገብእ ምስሎም እግል ነሓርብ ትበህለት። ፈለሐርብ እሊ ኢሰያስ ፈርደዩ ዲብነ እንዲኮን ኢሰያስ እንተሳር የምጽአ እግልናኒ፣ ለአኑ ወያነ እግል ሐርቡነ ይሐዙ ይዐለውኒ መሰለን። ላኪን ገበይ እግል ርከቦ ክመ ሕነ እንወድዩ ለዐልነ ዲብ ገረግር ወኢላክር ዲብ ሱዳን ነአቲ ለዐልነ መምክን ዲብነ ለአቱ ያኒ። ፈዴሽነ ዜማ ቀድየት ናዩ ለኢገብአት ወቀድ ዲብ ዐዶም ለዐለው አዳም ዐዶም እንደ ሰአነው ዲብ ዐድነ እግል ልምጽኦ ቱ ወዴሽነ እግል ሐርብ ቱ። ብመዕነ እኑ ውላድነ እግል ሊሙቶ ቱ በህለት። ፈተቅይሞም ከፎ ቱ ይአምርነ። አነ እሊ በስ ሽውየ ባሕሲን ነፍሲይን እግል ንጠብነ ቀድየቶም እግል آخر سؤال ممكن عند برهان، باختصار شديد يعني، لأن نحن ممكن نتيجة نبጽሕ ምን እለ ሐርብ እለ ሸዐብ ኤረትርያ ቱ ከስራን ወለ ከስባን እስያስ ቱ። ዲብለ ተተፍቅ ምስል? أتفق 100%. تمام. شكرا أستاذنا سيد عند برهان፣ እግል ለሀብከናቱ በክት ምን ዘማንከ እንደ ቀረጥከ ተውዴሕ እግል ተሀበና፣ ዲብ ራድዮ ሰእዮብ ቅርበትከ ነሐምደከ። ሀይሳም መተንስየትነ ናይ ደንጎበ ክፋል ሙቃብለት ምስል ሰይድ ዐንደ ብርሃን ዲብለ ክሉሳም ህሌነ። والسلام عليكم ورحمة الله وبركاته. ዕናቱ ልብሰ ፈላል ብሌና፣ አቃቂ ኦሮ ዳባ ኪሬና፣ ግራቂ ለዘታና ድጌና። ዕናቱ ልብሰ ፈላል ብሌና፣ አቃቂ ኦሮ ዳባ ኪሬና፣ ግራቂ ለዘታና ድጌና። ዜና ግድም ቀስነት ሰዓቱ፣ ድመን ገባይ ልትከየድ አፍያቱ። ዜና ግድም ቀስነት ሰዓቱ፣ ድመን ገባይ ልትከየድ አፍያቱ። ወረበት ምኑ ቀቱ ወላ ዕንታቱ፣ አምጣም ሰና ምኩ ሐጋው ሕታቱ። አንጃባሪው ግሬ ልባ ሐሳቱ፣ ያዋልዋላ ቀበት ግሞ ማቱ፣ ድጌና ለዘሰና ግራኪ። ትብሕት ወትቅር። ፋኔናኩም ኢትክረዋ ዲብ ምድር፣ ዓብየት ኣብ ስኔት ብዝሕት ወትቅር። ናብራሃ ሔሳስ ወመዓር ብቅል፣ ስታያ ሐሊብ እንሳ ነባይል። ሸሊል አከቦ ግልቡብ ወሕምብር፣ ሕሳት አሰንደሉ መሐለብ እብ ዕጥር፣ ትጌና ተሳናግረኒ። ዘላላ ዳጋልቱ ዐቤኪ፣ በዐል ስግም በዐል ስብብ ሐሌኪ። ዘላላ ዳጋልቱ ዐቤኪ፣ በዐል ስግም በዐል ስብብ ሐሌኪ። ኢጋታ ክቦት ልባት ዐቤኪ፣ ለትኔኪ ዳጋልቱ ሐሌኪ። ወትአኔኪ አፌት እግላቴኪ፣ ሀብዲ ማውንሲ ከምሰል ሐዜኪ፣ ጌና ለተስተናግረኪ። እናቱ ልብሰ ፈላል ምንኤና፣ አካንኪ ኦሮ ደባይሬና፣ ግራኪ ተሐምሰና ትጌና። እናቱ ልብሰ ፈላል ምንኤና፣ አካንኪ ኦሮ ደባይሬና፣ ግራኪ ተሐምሰና ትጌና። ወሕናቱ ልብሰ ፈላል ብኔና፣ ወአጋንጊ ኦሮ ደባይሬና። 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 ወሕናቱ ሰፈላል ብሌና፣ ወአካንኪ ዮሮ ጠባይሬና። ወሕናቱ ሰፈላል ብሌና፣ ወአካንኪ ዮሮ ጠባይሬና። ወሕናቱ ወአካንኪ ዮሮ ጠባይሬና። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ሕኩመት አቶብያ፣ ከነዳ ወድወል ብዕድ ለትወጠነው ኤረትርዪን ላጅኢን ቪዘት ክም ከልአቶም ልትሀደግ ሀላ። እብ መአሰሳት ላጅኢን መነዘመት ምጅልስ ቅራን ወእብ ገበዮም ለትፈናተየ ድወል ለትወጠነው ዐስሮታት ለገብኦ ኤረትርዪን ላጅኢን፣ እት ኢትዮጵያ ቪዘት ክሩጅ ክምሰል ትከለአው ተአመረ። እትለን ለሐልፈየ አምዔላት ሌጠ፣ አስክ ከነዳ እግል ልሳፍሮ ለዐለት እሎም ሐድ አርበዕ ለገብኦ ኤረትርዪን ላጅኢን ለበዝሐው ምኖም ቪዘት ክሩጅ እንዴ ትከለአው፣ እተ ለመጽአው ምኑ መሳክቦም እግል ለአቅብሎ ሕቡራሞም ህለው። እግላት አዲስ አበባ ወብዕድ መዳይን አቶብያ ብዙሕ ሰኖታት ለነብረው ወመነዘመት ምጅልስ ቅራን ለትወጠነው ወብዕድ እብ ዓኢላቶም እጅራአት ለገብአ እሎም ወእግል ሰፈር ለትበገሰው ኤረትርዪን ላጅኢን፣ ሕኩመት አቶብያ እግልሚ ቪዘት ሰፈር ከልአቶም አስክ እላ ለተአመረት አለቡ። ገሌ ምነ እትሊ መጃል ለልትሐሰሮ ናሽጢን ላኪን፣ ምስል መዓረዳት ኤረትርያ ወህወሓት ዕላቀት ዐለት እሎም ሚ ኢኮን እግል አከዶት እግል ልግበእ ቀድር ለልብል ተቅይም ሃይባም ህለው። ሕኩመት አቶብያ እት መዐሳክር ላጅኢን ዲብ አቅሊም ትግራይ ለህለው ሐድ 100,000 ኤረትርዪን ላጅኢን ሻፍገት ራድኢት እግል ኢልርከቦ ማንዐት ክም ህሌትመ ልትአመር። እምበል እሊመ፣ ለሕኩመት ምስል ህወሓት ዕላቀት ዐለት እሎም እንዴ ትቤ ለትትሸከኮም ኤረትርዪን ትፈትሽ ወትጸበጥ ክም ህሌት እት ትትሀደግ ጻንሕ ቱ። ሕኩመት አቶብያ፣ አቅሊም ትግራይ እብ ሸፋግ ቃኑን ወአምን እግል ተትአክድ ክም ወጅብ፣ አሚን ዓም መነዘመት ምጅልስ ቅራን አትፋቀደ። አሚን ዓም መነዘመት ምጅልስ ቅራን እተ ሓለፈየ ርሳለት፣ እብ ሰበት ለአቅሊም ትግራይ ለህሌት ሓለት አምን ወዐድል፣ ምስል ዲብላ ደውለት ለህለያ መአሰሳትላ መነዘመት ወርኢስ ውዘራእ ኢትዮጵያ አብይ አሕመድ ክም ናቀሸ ተአመረ። እት ኢትዮጵያ፣ ሕቁቅ ውላድ ሚን አደም እግል ልትሐሸም፣ ሰብ ሰላም ላቱ ሸዐብ ደሐኑ እግል ትትአከድ፣ ሓለት እጅትማዕየት ወከደማት እተ ናይ ብዲሩ እግል ለአቅብል፣ እብ አውለውየት ምነ ናቀሸው እቱ ንቃጥ ክምቱ፣ አሚን ዓም መነዘመት ምጅልስ ቅራን እተ ህላባ ሸሬሕ እኩድ ሀላ። ርኢስ ውዘራእ ኢትዮጵያ አብይ አሕመድ፣ ለዲብ ትግራይ ለዐለነዩ ሐርብ እት መደት ሐጫር ክምሰል ተምም ሻርሕ ምንመ ዐለ፣ ለሐርብ እት በጊታት ክም ኢተምም ብዝሓም ስያሲይን እንዴ ለሐልሎ ጻንሓም ቶም። አብይ አሕመድ፣ እግል ሕኩመት አቅሊም ትግራይ ሑዳም ሙጅርሚን ቶም፣ ወዲብለ ሐጭረት መደት እግል ንትከለስ ምኖም ቱ ክምሰል ቤለ ለልትፈቀድ ቱ። ሕኩመት መርከዝየት ኢትዮጵያ እብ ቅያደት አብይ አሕመድ፣ እት ዮም 4 ኖቨምበር ሐርብ ሐቆለ ዐለነት፣ ዲበ ሐርብ ብዝሓም እሎም ክም ትቀተለው፣ ዐስሮታት አላፍ ክም ለጀው ወሸዕተረው፣ ወለ ዲብ ሐንቴ መፎድየት ላጅኢን መነዘመት ምጅልስ ቅራን ለዐለው ኤረትርዪን ላጅኢን፣ አረይ ሐርብ፣ እቅትጣፍ፣ ዘማቴ፣ ብቆት ሱድፍቶም ክም ህሌት ልትአመር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።